tú vas a pelar, sin pila. No, si lo veo, tú lo ni ne, pila mi wey, lama, wey, soy me, ¿no? Aloha, sin pila, no, lo veo, sin pila, ¿no? Ah, bueno, sin pila, ni pula. Ah, ni pula, vos, cosa, lo de su radio, wey, puya, ma, wey. No, ni pula, no, puja, ya, ma, wey. Tú me apaisas, lo de su puja, ya, ma, wey. Ok, vale. Ah, tú me sana, ni pila. Oh, venga, papi, ya, jode. Ah, chalo, loa, sana, na, ya, ni, tú me sana, le pongo, tana, ya, ma, wey. วันจะชวนเจ้าบาไปเปียวันจะชวนเจ้ามีทางดูสาวนี่อยู่เจ้าไปลูกอะไรแล้วเป็นยังลูกอะไรแล้วที่ที่การวันจะชวนเจ้าเนี่ยสาวนี่อยู่เจ้าบาไปเปียวิ่งลูกนี่อะไรฮะโอ้โหดีมาเป็นยังลูกนี่หรอลิเป็นแบนอะไรพี่เราต้องมีลูกอากับเราอย่างเลยอะไรที่เราเปียวฮะถ้าเราโอ้ดีอะไรมาเราตู้แค่เนี่ยตู้ชีดาบ่เนาะดีมาก็พัดตู้มาคนเนี่ยเสร็จ ชีแทนยาเราชีแทนต้องว่าคนนี้เสียยาเลยแล้วต้องว่าคนนี้เสียตัวไหนเองไหมต้องเอาเวรีประมาณนี้ถ้าเราจะมาในงานมาส่วนนี้อาจารย์เดี๋ยวสุดจะต้องยาเราต้องสารเราควาเลยจ้ะควาเราต้องสารเราจะต้องระวังอยู่ไหมอันนี้เราไม่เป็นแม่อุจจาระนี่ปุระนี่ปุระนี่ปุระช่วยท่านเดชช่วยท่านเดชขามาจะน้องอ่ะในอันที่ยืนยาเราที่แต่เราต้องมาขันไหนปุระแต่แม่ต้องการเป็นนี่จ้ะที่กูเนี่ยเลยมาหาหลวงตัวอะไรนี่เราจะดูใครมาบ่เนาะ คนนั้นเรียนไม่ใช่หมอคนนั้นไม่ใช่ผมจะน้องไปไหว้หลวงปู่นี่นะแล้วมาดูที่นั่นเลยสุดเลยนู่นว่าเราเนาะเราเนาะนู่นว่าเราเราจะไปอะไรก็แต่ประมาณนี้เราประมาณนี้ต้องพิจารณาเราจะเป็นแม่ลาสุดเลยเป็นแม่ก็เลยดูแลคนรู้ยาเลยมาเป็นแม่หุ่นดูแลคนรู้ยาเลยครับยาเรื่องประสานอ๋อเป็นลูกชุดต่างที่ต้องพิจารณาประสานเราช่วยไม่ใช่ตามพี่ว่ามันจะนอนเนี่ย ไอเดียนี่เลยเดียวสิเดียวแต่เวลาตัวเราทำไมให้ชัดเจนเดี๋ยวยังก็จะเราตัวกูได้ชัดเจนจุดละแต่มันก็หูบ่เราไม่จะเราคุ้มภาษาในการนี่เลยยี่คุยดูคุยเดียร์ซื้อไว้ไล่เช่นนี้สูบดูอะไรที่การเราซื้อไว้ไล่เดียร์ซื้อไว้ตัวอะไรเช่นมาตัวฉันสกัดแต่ดอกนี้ฉันสกัดแต่ดอกดีดีเยอะตู้เสียดีบ่ดีกว่าตู้เสียดีกว่าเนี่ยจนเราชุดเราใช้เลยจนเราไล่เรื่องยาวเนี่ยชุดเราใช้บ่ชุดเราใช้เงี้ยปีเต็มโชยี่นี่เนี่ยซาเลยบ่แล้วสูบไป
ี้ยกู50 60รอบไปกุมมาเลยเนี่ยဟုတ်အိမ်ရောဘယ်လိုမျိုးပတ်မောဖြစ်လဲအရာတော့အမှန်တိုင်းပြောမှဆိုရင်ရောက်ကစားကကျွန်တော်အလုံးမရှိသေးဘောနော်ညီလေးရဲထက်နိုင်ရဲလင်မယားဘောနော်သူကအဓိကတော့ကိုနိုင်ဘောကိုနိုင်ငားပေးတာကိုညီလေးရဲထက်နိုင်ကိုကြီးပေးတယ်နော်သူတို့လင်မယားနေအောင်ကိုကြီးပေးတော့အဲသူတို့အနားမှာနေရတယ်ဘောနော်နေပြီးတော့အလုပ်တော့မရှိဘူးဒါပေမဲ့လို့အဲဒီမြန်မာပြည်ကဒီနေဆရာကြီးရောက်လာတော့အဲသူချွန်ညာလေးအပ်တယ်ဘောနော်မြန်မာလေးချင်းချင်းချာလို့လည်းချွန်ညာအပ်လိုက်တယ်အဲ့ဒီချွန်ညာဘူးလေးတော့ရတယ်3သိန်းအဲ့ဒီ3သိန်းတော့အိမ်မှာဖြစ်တယ်ဗျအဲဟိုတယ်လုံးကတော့တိုင်းတွင်းတာစူတာချိုင်းကပီးဂျူဒိုက်တာထိုင်းတွင်းတာလည်းရိုက်တာဘိုးဘို3000ရတယ်။ဟောတိုင်းတွင်းတာလည်းဘိုးဘို3000ရတယ်။အဲ့ဒါလေးတော့ကျွန်တော်အယုံ2သိန်းပြန်ပြီးတယ်ဗျ။ဟောအဲ့ဒီတော့ကိုရှိပါသေးတယ်။အခုဒီအပင်ရန်လုတ်တဲ့အဆောက်လုံးကြီးလုတ်တဲ့ပတ်စံကတော့ကျွန်တော်သိတယ်မချာသေးဘူးဆိုတော့လေ။ဟောပတ်စံလည်းမရသေးပါဘူးဗျ။ဟောမင်းသားဒီလိုမျိုးပင်ရန်အလုတ်တွေလုတ်နေတာဆိုတော့စက်တာမျိုးရောရှိလား။ပြီးတော့လူများအထင်ကြီးအောင်ရောတင်ရတာ။ဟာလုံးလုံးကမရှိပါဘူး။အာဒီကဆက်တယ်ဆိုတာကသူတို့ဘာဘောကိုယုံမာတာသူတို့ဘာဘောကိုဖြတ်စီတာသူတို့ဘာကိုအတင်းပြောတာသူတို့ဘာကိုဆဲဆိုဒီပံပုတ်ခါတာအဲ့ဒါမှဆက်ဆရာပါဗျာကျွန်တော်ကကိုယ့်ရဲ့လုံအားကားလေးနဲ့ကိုယ့်ရဲ့နိုင်တဲ့လောက်ကလေးနဲ့လုပ်တယ်ဟိုယူသားဆောင်နဲ့ဖြတ်တဲ့အဲ့ဒါဆက်ဆရာမဟုတ်ပါဘူးဟောနောက်ဟိုဒီမှာတဲ့အထင်သေးလားဆိုတော့ဒါကတစ်ဖက်လူပေါ်မှာပဲမူတည်တယ်တစ်ဖက်လူကသူ့ရဲ့အခြေပေါ်မှာမူတည်တယ်အာဒီကောင်ကဟောအထင်သေးစာဖြစ်ရင်သူအထင်သေးမှာပဲအထင်ကြီးစာလည်းပြင်အထင်ကြီးပါပဲအဲ့ဒီကကျွန်တော်ကလူဆိုင်နေမှာမဟုတ်ဘူးအဓိကကိုယ့်ရဲ့ဘဝဒိဋ္ဌတန်ဖို့လေယူသားစာဖြတ်တန်ဖို့ပဲကိုယ့်ကြောင့်သူတို့ဘာပြည့်စုံရပြည့်စုံကြောင့်ဖြစ်မသွားဘူးကိုယ့်ကြောင့်သူတို့ဘာဒုက္ခမရောက်ဘူးကိုယ့်ကြောင့်သူတို့ဘာအကျိုးစုဘာပြည့်စုံပြီးတော့စိတ်ဆင်းရဲဖို့မလုံးရင်ပြီးရောလေအဲ့ဒါကိုယ့်တော့လုံးပြတ်တတ်ပါလေကျွန်တော်ခုထိုင်းနိုင်ငံမှာမြန်မာနိုင်ငံမှာပေါ့နော်အလုံးမရှိတော့ဒီမှာထိုင်းနိုင်ငံမှာယူသားစာနဲ့အလုံးလားထုတ်တာပါကျွန်တော်မှဘာအယောင်းမှမပါပါဘူးအားလုံးကိုချစ်ပါတယ်နော်ကိုကြည့်စုနေတဲ့ပိဿာတွေအားလုံးပြောချင်တာဘာသာပေါင်းစုံတွေတိုင်းသားပေါင်းစုံတွေအစွန်းတစ်ဖက်ရောက်နေတဲ့လူတွေကိုလည်းပြောချင်တာကကျွန်တော်မြန်မာနိုင်ငံမှာအလုံးမရှိတော့ထိုင်းနိုင်ငံမှာယူသားစာနဲ့အလုံးလားထုတ်တာပါမိသားစုပြန်အိုရှန်နဲ့ကျွန်တော်လှူပါတယ်ခွေးစာလေးတွေလည်းကျွေးပါတယ်နော်ရဟန်းတန်ဃာတွေလည်းလှူပါတယ်လို့နော်အဲ့တော့ကျွန်တော်ကတော့ကိုဘာလို့မလဲဆိုတော့အားရင်တော့အလုံးမရှိတော့ပညာလေးဝင်လို့မယ်အဲရှိတဲ့ချိန်မှာကျွန်တော် A2 collection အိမ်မြတ်သူထုတ်တယ်ညီမလေးအိမ်မြတ်သူမင်းသမီးထုတ်တယ်ကျွန်တော် party 1 set တွေချင်း1 set တွေ1 set မျိုးစုံတွေရောင်းမယ်ပြီးရင်စူရာချိုင်းထိုင်းနိုင်ငံမှာနာမည်ကြီးတဲ့စူရာချိုင်းညပီကိုကျွန်တော်
ရောင်းမယ်နပီးအသင်းချော်ရင်ပေါ့နော်ကိုကျွန်တော်စားနေအသင်းချော်ရင်နပီးရောင်းရောင်းမယ်ပြီးတော့ကျန်တဲ့ brand လေးတွေရောင်းပါပဲလို့အဲ့ဒါတကယ်လို့ကျွန်တော် line တွေနဲ့အချိန် Facebook မှာပဲဖြစ်ဖြစ် TikTok မှာပဲဖြစ်ဖြစ်တိုင်းနေတဲ့အချိန်ကျွန်တော်ကိုအားပေးပါလို့ကျွန်တော်အဲ့ဒါယူသားစွာနဲ့အဲဒီကနေပြီးတော့မြေတိုင်ရိုက်ခံခြင်းပါတယ်